Hello friends, welcome back to my YouTube channel. Friends, ଆଜିର ଭିଡିଓ ମୁଇଁ ନେଇକରି ଆସିଛେଁ ଗୋଟେ ବହୁତ ଇମ୍ପୋର୍ଟାଣ୍ଟ ଟପିକ୍, ଯେନ୍ଟା କି ଆମେ ଭଗ୍ନାଂଶ କହେସୁଁ ବା ଇଂଲିଶରେ ଯେନ୍ଟା କି ଆମେ ଫ୍ରାକ୍ସନ୍ କହିଥିସୁଁ। ତ ଫ୍ରେଣ୍ଡ, ଇ ଚାପ୍ଟର ହଉଛେ ଏତ୍କି ଇମ୍ପୋର୍ଟାଣ୍ଟ ଚାପ୍ଟର, ଯେନ୍ ଚାପ୍ଟର ବିନା କି ମ୍ୟାଥର କୌଣସି ଚାପ୍ଟର କ୍ୱେଶ୍ଚିନ୍ ବନି ନାଇଁ ପାରେ। ତ ଫ୍ରେଣ୍ଡ, ବେସିକ୍ କନସେପ୍ଟକେ ଆମେ ପୁରା ଡିଟେଲ୍ କ୍ଲିୟର ହିସାବେ ବୁଝମୁ, ଯେନ୍ କି ଆମେ କେନ୍ତା ଯେ କ୍ୱେଶ୍ଚିନ୍ ଆସେ, କେନ୍ତା ସର୍ଟକଟ୍ ଟ୍ରିକ୍ ୟୁଜ୍ କଲେ ଆମେ ତାକେ ଜଲଦି ସଲଭ୍ କରିପାରମା, ସେଟା ଆରାମସେ ଜାନିପାରମା। ଆଉ ଇତାର ବେସିକ୍ କନସେପ୍ଟ ଜାନବା ଲାଗି ଫ୍ରେଣ୍ଡ, ଆମେ ଗୋଟେ ଛୋଟିଆ କାହାଣୀ ମାଧ୍ୟମରେ ଏଇ ଚାପ୍ଟରକେ ଆଜି ଆମେ ପଢ଼ମା। ଫ୍ରେଣ୍ଡ, ଭଗ୍ନାଂଶ ଯେନ୍ଟା ଅଛେ, ଏଟା ଆମର ଦୁଇଟା ୱାର୍ଡକେ ମିଶି କରି ହେଇଛେ, ଗୋଟେ ହଉଛେ ଭଗ୍ନ ଆଉ ଗୋଟେ ହଉଛେ ଅଂଶ। ଗୋଟେ ହଉଛେ ଭଗ୍ନ ଆଉ ଗୋଟେ ହଉଛେ ଅଂଶ। ତ ଫ୍ରେଣ୍ଡ, ଇନୁ ଏକା ଜଣା ପଡୁଛେ କି ଭଗ୍ନାଂଶ କାଣା ହେଇଥିବା। ଭଗ୍ନାଂଶ ବୋଇଲେ ହଉଛେ ଭଗ୍ନ ଅଂଶ, ଗୋଟେ ପୂର୍ଣ୍ଣ ଅଂଶ କିଛି ଅଂଶକେ ଆମେ କାଣା କହେସୁଁ? ଭଗ୍ନାଂଶ କହିଥିସୁଁ। ତ ଫ୍ରେଣ୍ଡ, ଯଦି ଡେଫିନେସନକେ ଯିମା, ଆମେ ଯଦି ଡେଫିନେସନକେ ଯିମା ବୋଇଲେ ଡେଫିନେସନ କାଣା friend? If a number is in the form of x by y, that is called fraction. ଯଦି କି ନମ୍ବର x by y ଫର୍ମରେ ଅଛେ ବୋଇଲେ ସେଟାକେ ଆମେ ଭଗ୍ନାଂଶ କହିଥିସୁଁ। ଆଉ ଭଗ୍ନାଂଶର ତିନିଟା ଇମ୍ପୋର୍ଟାଣ୍ଟ କମ୍ପୋନେଣ୍ଟ ଅଛେ ଫ୍ରେଣ୍ଡ, ଯେନ୍ଟା ଯଦି ଅଛେ ବୋଇଲେ ଆମେ ଜାନି ଯାଇସୁଁ ସେଟା ଗୋଟେ ଭଗ୍ନାଂଶ ବୋଲିକରି। ସେଟା ହଉଛେ ଲବ, ହର ଆଉ ବିଭକ୍ତି ଚିହ୍ନ। ବିଭକ୍ତି ଚିହ୍ନ ବୋଇଲେ ଯେନ୍ଟା ଅଛେ ଆମର ବାୟ, ଆଉ ଯେନ୍ଟା ବିଭକ୍ତି ଚିହ୍ନ ଉପରେ ଯେନ୍ଟା ଥିସି ସେଟାକେ କହେସୁଁ ଲବ, ଆଉ ବିଭକ୍ତି ଚିହ୍ନ ତଲେ ଯେନ୍ଟା ଥିସି ସେଟା ହଉଛେ ହର। ତ ଫ୍ରେଣ୍ଡ, ଇ ତିନିଟା ଗୁଣ ଯଦି ଅଛେ, ଗୋଟେ ଲବ ଥିବା, ଗୋଟେ ହର ଥିବା, ଗୋଟେ ବିଭକ୍ତି ଚିହ୍ନ ଥିବା, ଆଉ ଯେନ୍ଟା କି x by y ଫର୍ମରେ ଥିବା ବୋଇଲେ ସେଟାକେ ଆମେ ଭଗ୍ନାଂଶ କହେସୁଁ। ତ ଫ୍ରେଣ୍ଡ, ଫର ଏକ୍ସାମ୍ପଲ, ଗୋଟେ ସେଓ ଅଛେ, ଆମେ ପୁରା ସେଓକେ ନାଇଁ ଖାଇ ଆମେ କାଣା କଲୁ ଫ୍ରେଣ୍ଡ? ଆମେ ସେ ସେଓକେ ଚାର ଭାଗରେ ଆମେ ବାଣ୍ଟି ଦେଲୁ ବା ଚାର ଭାଗ କରି ଆମେ ତାକେ କାଟି ଦେଲୁ ବୋଇଲେ କାଣା ହେଇଯିବା ଫ୍ରେଣ୍ଡ? ଏଇଟା କାଣା ହେଇଯିବା? ଏଇଟା ହେଇଯିବା ଚାର ଭାଗରୁ ଭାଗେ, 1 ଆଉଟ ଅଫ୍ 4। ଏଇଟା ହେଇଯିବା ଚାର ଭାଗରୁ ଦୁଇ ଭାଗ, 2 ଆଉଟ ଅଫ୍ 4। ଆଉ ଏଟାକେ ଆଉ ଟିକେ ଯଦି ସର୍ଟ କରିଦେମୁ ବୋଇଲେ କାଣା ହେଇଯିବା? ଏଇଟା ହାଫ୍। ଯେହେତୁ ଏଟାକେ ଚାର ଖଣ୍ଡରେ କଟା ହେଇଛେ ଫ୍ରେଣ୍ଡ, ଆଉ ଚାର ଖଣ୍ଡରୁ ଦି ଖଣ୍ଡ ଆମେ ଖାଇଦେଲୁ ବୋଇଲେ କାଣା ହେଇଗଲା? ଆମେ ତାର ଅଧା ଖାଇଦେଲୁ ବା ହାଫ୍ ଯେନ୍ଟା ହେଇଯିବା ହାଫ୍। ଦେନ୍ ଏଇଟା ହେଇଯିବା 3/4, ଆଉ ଏଇଟା ହେଇଯିବା 4/4। ତ ଫ୍ରେଣ୍ଡ, ଯେତେବେଲେ ଆମେ ଚାର ଭାଗରୁ ଭାଗେ ଖାଉଛୁଁ ବୋଇଲେ ଆମେ କାଣା କରୁଛୁଁ? 1 ଆଉଟ ଅଫ୍ 4 ଖାଉଛୁଁ। ଯଦି ଚାର ଭାଗରୁ ଦି ଭାଗ ଖାଇଦେଲୁ ବୋଇଲେ କାଣା ହେବା? 2 ଆଉଟ ଅଫ୍ 4। ଆଉ ଏଟାକେ ଆଉ ଟିକେ ଯିବା, 2 ଏକେ 2, 2 ଦୁନେ 4, ଏଇଟା ହେଇଯିବା ଅଧା। ଦେନ୍ ଚାର ଭାଗରୁ ତିନି ଭାଗ ଖାଇଲେ କାଣା ହେବା? 3 ଆଉଟ ଅଫ୍ 4। ଆଉ ଚାର ଭାଗରୁ ଚାର ଭାଗ ଖାଇଲେ କାଣା ହେଇଯିବା? ସେଟା ହେଇଯିବା ଫ୍ରେଣ୍ଡ ପୁରା, ସେଟା ହେଇଯିବା ପୁରା। ଆଉ ଅଧା ଯେନ୍ଟା ଅଛେ ଫ୍ରେଣ୍ଡ, ସେଟା ହଉଛେ ଆମର 50%, ଆଉ ପୁରା ଯେନ୍ଟା ଅଛେ ସେଟା ହଉଛେ 100%। ତ ଫ୍ରେଣ୍ଡ, ଇନୁ ଆମେ ଗୋଟେ ଜିନିଷ ଦେଖଲୁ, ଇନୁ ଗୋଟେ ଜିନିଷ ଆମକେ ଦେଖବାର୍ ଲାଗି ମିଲୁଛେ କି ହର ଯେନ୍ଟା ଅଛେ ଫ୍ରେଣ୍ଡ, ହର ଯେନ୍ଟା ଅଛେ ସବୁବେଲେ ପୂର୍ଣ୍ଣ ଅଂଶ, ଯେନ୍ଟା ପୂର୍ଣ୍ଣ ଅଂଶ ଯେନ୍ଟା ଅଛେ ଫ୍ରେଣ୍ଡ, ସେଟା ହଉଛେ ହରରେ। ଯେନ୍ଟା ପୂର୍ଣ୍ଣ ଅଂଶ ଯେନ୍ଟା ରହୁଛେ ସେଟା ହଉଛେ ହରରେ। ଆଉ ଲବରେ କାଣା ରହୁଛେ ଫ୍ରେଣ୍ଡ? ତାର ଭଗ୍ନ ଅଂଶ ବା ତାର କିଛି ଅଂଶ ଯେନ୍ଟା ରହୁଛେ। ତ ଭଗ୍ନାଂଶ କେନ୍ ଫର୍ମ ନେ ଅଛେ? ହର ନେ ରହୁଛେ ଆମର ପୂର୍ଣ୍ଣ ଅଂଶ, ଆଉ ତାର ଭଗ୍ନ ଅଂଶ ବା ତାର ଛୋଟ ଅଂଶ ରହୁଛେ କେନ୍ ନ? ଆମର ଲବରେ। ତ ଫ୍ରେଣ୍ଡ, ଭଗ୍ନାଂଶ ଯେନ୍ଟା ଅଛେ, ଭଗ୍ନାଂଶ ଅଛେ ଆକ୍ଚୁଆଲି ଏଟା ଅଛେ ତିନ୍ ପ୍ରକାର: ଉଚିତ ଅଂଶ ଭଗ୍ନାଂଶ, ଦେନ୍ ଅନୁଚିତ ଅଂଶ ଭଗ୍ନାଂଶ, ଆଉ ଗୋଟେ ହଉଛେ ମିଶ୍ର ଭଗ୍ନାଂଶ। ତ ଫ୍ରେଣ୍ଡ, ଆମର ଯେନ୍ ଭଗ୍ନାଂଶ ଯେନ୍ଟା ଅଛେ, ସେଟା ହଉଛେ ତିନ୍ ପ୍ରକାର। ଗୋଟେ ହଉଛେ ଉଚିତ ଅଂଶ ଭଗ୍ନାଂଶ, ସେକେଣ୍ଡ ଅନୁଚିତ ଅଂଶ ଭଗ୍ନାଂଶ, ଆଉ ଥାର୍ଡ ହଉଛେ ମିଶ୍ର ଭଗ୍ନାଂଶ। ବଟ୍ ଆଜି ତକ୍ ଆମେ ଖାଲି ଦୁଇଟା ଭଗ୍ନାଂଶ ବିଷୟରେ ଆମେ ପଢିଛୁଁ, ଗୋଟେ ହଉଛେ ଭଗ୍ନାଂଶ ଆଉ ଗୋଟେ ହଉଛେ ମିଶ୍ର ଭଗ୍ନାଂଶ। ତ ଇନ ଅନୁଚିତ ଅଂଶ ଭଗ୍ନାଂଶ କି ତାର ବିଷୟରେ ଆମେ କେତେ ନାଇଁ ପଢୁଁ। ଆଉ ଏଇ ତିନିଟା ଯେନ୍ ଭଗ୍ନାଂଶ ଅଛେ, ସେ ଭିତରୁ ଉଚିତ ଅଂଶ, ଅନୁଚିତ ଅଂଶ କେନ୍ ବାଟେ ଗଲା, ଆଉ ଖାଲି ଆମର ଭଗ୍ନାଂଶ ଆଉ ମିଶ୍ର ଭଗ୍ନାଂଶ କାଏଁ ଯେ ଆମେ ପଢିଥିସୁଁ। ଫର ଏକ୍ସାମ୍ପଲ, ପରୀକ୍ଷା ହେଇଛେ, ପରୀକ୍ଷାର ପୂର୍ଣ୍ଣ ଅଙ୍କ କେତେ ଅଛେ? 100 ଅଛେ। ଆଉ 100 ମାର୍କରୁ ଜଣେ ପିଲା ପାଇଛେ 85 ମାର୍କସ୍। 100 ମାର୍କରୁ ଜଣେ ପିଲା ପାଇଛେ 85 ମାର୍କସ୍। ତ ଆମେ କାଣା ଲେଖମୁ? ଯେତେବେଲେ ମାର୍କିଂ କରାହବା, କାଣା ଲେଖା ହେବା? 85 ଆଉଟ ଅଫ୍ 100। 100 ମାର୍କରୁ 85 ମାର୍କ ସେ ପାଇଛେ। ଆଉ ଏଇଟା ହେଇଯାଉଛି ଫ୍ରେଣ୍ଡ ଉଚିତ ଅଂଶ ଭଗ୍ନାଂଶ, ଯେନ୍ଟା କି ଆମେ ଇଂଲିଶରେ କହିଥିସୁଁ ପ୍ରପର ଫ୍ରାକ୍ସନ। ଆଉ ଗୋଟେ ଉଚିତ ଅଂଶ ଭଗ୍ନାଂଶ କେନ୍ଟା? ଯେନ୍ ଭଗ୍ନାଂଶ ନା ହର ସବୁବେଲେ ବଡ଼ ଥିବା, ସେଟା ହଉଛେ ଆମର ଉଚିତ ଅଂଶ ଭଗ୍ନାଂଶ। ବା if the denominator of a fraction is greater than its numerator, that fraction is called proper fraction. ତ ପ୍ରପର ଫ୍ରାକ୍ସନ, ଉଚିତ ଅଂଶ ଭଗ୍ନାଂଶ କେନ୍ଟା? ଯେନ୍ ଭଗ୍ନାଂଶରେ ହର ସବୁବେଲେ ବଡ଼ ଥିବା। ଆଉ ହର ସବୁବେଲେ ବଡ଼ ଆକାର ହେଇଥିସି ଫ୍ରେଣ୍ଡ, କାଏଁ ଯେ ହର ହେଇଯାଉଛି ପୂର୍ଣ୍ଣ ଅଙ୍କ ବା ପୂର୍ଣ୍ଣ ଅଂଶ ଯେନ୍ଟା ଅଛି ସେଟା ହଉଛି ଆମର ହର। ତ ସେଥିଲାଗି ହର ସବୁବେଲେ ବଡ଼ ରହୁଛେ। ତ ଯେନ୍ ଭଗ୍ନାଂଶ ଏ ଫର୍ମରେ ଅଛେ, ହର ଯାରଟା ବଡ଼ ଅଛେ, ସେଟା ହେଇଯାଉଛେ ଆମର ଉଚିତ ଅଂଶ ଭଗ୍ନାଂଶ, ଯେନ୍ଟା କି କହେସୁଁ ଆମେ ଇଂଲିଶରେ ପ୍ରପର ଫ୍ରାକ୍ସନ। ତ ଫ୍ରେଣ୍ଡ, ଏଟା ହେଇଗଲା 100 ମାର୍କ, 85 ମାର୍କ ପାଇଛେ ଜଣେ ପିଲା ବେଲେ ମାର୍କିଂ ଯେତେବେଲେ କରାହଉଛେ, 85 ଆଉଟ୍ ଅଫ୍ 100 କରାହେଇଥିସି। ବଟ୍ ତାକେ କେବେ ବି 100 ଆଉଟ୍ ଅଫ୍ 85 ନାଇଁ ଲେଖାଯାଏ। ଯେତେବେଲେ ମାର୍କିଂ କରାହଉଛେ ଫ୍ରେଣ୍ଡ, ଯେତେବେଲେ ମାର୍କିଂ କରାହଉଛେ, ଏଟା ହଉଛେ ରାଇଟ୍, ଏଟା ହଉଛେ ଭୁଲ। ବଟ୍ ସେଟାକେ ଯଦି ଗୁଟେ ଆମେ ଭଗ୍ନାଂଶ ହିସାବେ ଲେଖୁଛୁଁ ଫ୍ରେଣ୍ଡ, ବେଲେ ସେଟାକେ ଆମେ ମନା ନାଇଁ କରିପାରୁଁ, ଏଟା ବି ଗୁଟେ ଭଗ୍ନାଂଶ ହେ। କାଏଁ ଯେ ଗୁଟେ ଭଗ୍ନାଂଶ ହେବାର ଯେନ୍ ତିନିଟା ଗୁଣ ଦରକାର, ସେ ତିନିଟା ଗୁଣ ତାର ପାଖେ ଅଛେ। ଲବ ଗୁଟେ ଅଛେ, ହର ଅଛେ, ବିଭକ୍ତି ଚିହ୍ନ ଅଛେ, ଆଉ x Bai y ଫର୍ମରେ ଅଛେ। ତାର ଉଚିତ ରୂପ ନାଇଁ ନା। ଗୁଟେ ଭଗ୍ନାଂଶର ଉଚିତ ରୂପ କେନ୍ଟା? ଗୁଟେ ଭଗ୍ନାଂଶର ଉଚିତ ରୂପ ହଉଛେ ଯେନ୍ନ ସବୁବେଲେ ହର ବଡ଼ ଥିବା। ବଟ୍ ଏ କେସ୍ରେ କାଣା ଅଛି ଫ୍ରେଣ୍ଡ? ହର ଛୋଟ ଅଛେ ଆଉ ଲବ ବଡ଼ ଅଛେ। ତ ସେଥିଲାଗି ଏଟା ଗୁଟେ ଭଗ୍ନାଂଶ ହେଲେ ବି ଏଟା ଉଚିତ ରୂପ ଯେହେତୁ ନାଇଁ ନା, ସେଥିଲାଗି ଏଟା କୁହାଯାଏସି ଅନୁଚିତ ଅଂଶ ଭଗ୍ନାଂଶ। ଆଉ ଅନୁଚିତ ଅଂଶ ଭଗ୍ନାଂଶ କାଣା friend? What is improper fraction? If the denominator is greater than the numerator, that fraction is called improper fraction. ଅନୁଚିତ ଭଗ୍ନାଂଶ କାଣା ଫ୍ରେଣ୍ଡ? ଯେନ୍ ଭଗ୍ନାଂଶରେ ହର ଛୋଟ ଥିବା, ଲବ ବଡ଼ ଥିବା, ସେଟା ହଉଛେ ଅନୁଚିତ ଅଂଶ ଭଗ୍ନାଂଶ। ତ ଫ୍ରେଣ୍ଡ, ଇନ ଅଛେ ସେ କ୍ଲାଇମ୍ୟାକ୍ସ ଆଉ ସେ ସସ୍ପେନ୍ସ, ଯେନ୍ନ କି ମିଶ୍ର ଭଗ୍ନାଂଶ ତିଆରି ହେଇଥିସି। ଆଉ ଖାଲି ଆମେ ଭଗ୍ନାଂଶ ଆଉ ମିଶ୍ର ଭଗ୍ନାଂଶ କାଏଁ ଯେ ପଢ଼ିଥିସୁଁ, ଆଉ ଉଚିତ ଅଂଶ ଆଉ ଅନୁଚିତ ଅଂଶ କାଏଁ ଯେ ଆମେ ଆଜି ତକ୍ ନାଇଁ ଜାନି। ତ ଫ୍ରେଣ୍ଡ, ବୁଝମା ଏଟାକେ ଗୋଟେ ବହୁତ ସୁନ୍ଦର କାହାଣୀ ମାଧ୍ୟମରେ। ତ କାଣା ହେଇଛେ ଫ୍ରେଣ୍ଡ, ଗୋଟେ ଗାଁରେ ଦୁଇ ଭାଇ ଥିସନ୍, ଗୋଟେ ହଉଛେ ଉଚିତ ଅଂଶ ଭଗ୍ନାଂଶ ଆଉ ଗୋଟେ ହଉଛେ ଅନୁଚିତ ଅଂଶ ଭଗ୍ନାଂଶ। ତ ଯେନ୍ନକେ ବି ଯିବେ ଦୁଇ ଭାଇ ସବୁବେଲେ ସାଙ୍ଗେ ଏକା ଯିବେ। ବଟ୍ ଯେନ୍ନକେ ବି ଯାଉଥିଲେ ଦୁଇ ଭାଇ, ଉଚିତ ଅଂଶ ଭଗ୍ନାଂଶକେ ସେମାନେ ରଖୁଥିଲେ, ତାକେ ଆଦର କରୁଥିଲେ, ତାକେ ସମ୍ମାନ ଦଉଥିଲେ, ଆଉ ଅନୁଚିତ ଅଂଶ ଭଗ୍ନାଂଶକେ ତାକେ ସେ ଜାଗାନୁ ଭଗେଇ ଦଉଥିଲେ। ତ ସେନ୍ତା ଗୋଟେ ଜାଗା ନି, ଦୁଇଟା ଜାଗା ନି, ଯେତେଟା ଜାଗା ଗଲେ ବି କାଣା କରୁଥିଲେ, ଦୁଇ ଭାଇ ଭିତରୁ ଉଚିତ ଅଂଶ ଭଗ୍ନାଂଶକେ ରଖୁଥିଲେ ଆଉ ଅନୁଚିତ ଅଂଶ ଭଗ୍ନାଂଶକେ ଭଗେଇ ଦଉଥିଲେ। କାଏଁ ଯେ ଉଚିତ ଅଂଶ ଭଗ୍ନାଂଶ ଭଗ୍ନାଂଶର ଠିକ୍ ରୂପ ନେ ଥିଲା, ଆଉ ଅନୁଚିତ ଅଂଶ ଭଗ୍ନାଂଶ ଯେନ୍ଟା ଅଛେ, ସେଟା ଭଗ୍ନାଂଶର ଠିକ୍ ରୂପ ନେ ନାଇଁ ଥାଏ। ତ ଯେତେବେଲେ ଦୁଇ ଭାଇ ଗୋଟେ ଜାଗାକେ ଯାଉଥିଲେ, ଆଉ ଅନୁଚିତ ଅଂଶ ଭଗ୍ନାଂଶକେ ସେ ଜାଗାନେ ଠିଆ ହେବା ଲାଗି ବି ନାଇଁ ଦଉଥିଲେ, ସେ ଜାଗାନେ ଭଗେଇ ଦଉଥିଲେ। ତ ବହୁତ ଖରାପ ଲାଗଲା। କାହାକେ? ଅନୁଚିତ ଅଂଶ ଭଗ୍ନାଂଶକେ ବହୁତ ଖରାପ ଲାଗଲା। ଆଉ ସିଧା କଥା, ଯେହେତୁ ଉଚିତ ଅଂଶ ଭଗ୍ନାଂଶ ହଉଛେ ତାର ବଡ଼ ଭାଇ, ତ ତାର ବଡ଼ ଭାଇକେ ବି ବହୁତ ଖରାପ ଲାଗଲା। ଯେନ୍ନକେ ଦୁଇ ଭାଇ ଯାଉଥିବେ, ସେ ଭିତରୁ ଗୋଟେ ଭାଇକେ ରଖବେ ଆଉ ଗୋଟେ ଭାଇକେ ସେ ଜାଗାନୁ ଭଗେଇ ଦେବେ, ନିହାତି ଭାବରେ ଖରାପ ଲାଗବା। ତ ଦୁଇ ଭାଇ ମିଶିକରି ଗୋଟେ କଥା ଚିନ୍ତା କଲେ ଫ୍ରେଣ୍ଡ। ତ ଛୋଟ ଭାଇ କହିସି ଛୋଟ ଭାଇକେ, ସାନ ଭାଇ ହଉଛେ ଅନୁଚିତ ଅଂଶ ଭଗ୍ନାଂଶ। ସାନ ଭାଇ କହିସି ବଡ଼ ଭାଇକେ, ଅନୁଚିତ ଅଂଶ ଭଗ୍ନାଂଶ କହିସି ଉଚିତ ଅଂଶ ଭଗ୍ନାଂଶକେ କି ଭାଇ, ଆମେ ଯେନ୍ ଜାଗାକେ ବି ଯାଉଛୁଁ, ମାନେ ତମକେ ରଖୁଛନ୍ ଆଉ ମତେ ଯେନ୍ତା ମୁଇଁ ସେ ଜାଗାନେ ଠିଆ ହେଲି, ସେ ଜାଗାରେ ମତେ ଭଗେଇ ଦଉଛନ୍। ତ ଏନ୍ତା କାଣା ଗୋଟେ କର, ଯେନ୍ନ କି ଆମେ ଦୁଇ ଭାଇ ଯେନ୍ନ କି ଯିମୁ, ତମକେ ଯେନ୍ତା ସେ ଜାଗାନେ ରଖୁଛନ୍ ଆଉ ମତେ ଯେନ୍ତା ଭଗେଇ ଦଉଛନ୍, ସେ ଜାଗାରୁ ମତେ ନାଇଁ ଭଗାବେ। ତ ଦୁଇ ଭାଇ ମିଶିକରି ଗୋଟେ ବିଚାର କଲେ, ଆଉ ବଡ଼ ଭାଇ କହିଲା କି, ଉଚିତ ଅଂଶ ଭଗ୍ନାଂଶ କହିଲା କି ଯେନ୍ ଜାଗାକେ ଗଲେ ବି ମତେ ସେ ଜାଗାରେ ରଖୁଛନ୍, ସେ ଜାଗାରେ ଆଦର ଦଉଛନ୍, କାଏଁ ଯେ କି ମୁଇଁ ଉଚିତ ରୂପ ନେ ଅଛେଁ। ଗୋଟେ କାମ କର୍ମା, ଯେନ୍ନ କି ଉଚିତ ରୂପରେ ଯଦି ତୁଇ ହେଇଯିବୁ ବେଲେ ତୋତେ କାଣା କରବେ, ତୋତେ ବି ସେ ଜାଗାରେ ରଖବେ ଆଉ ସେ ଜାଗାରୁ ନାଇଁ ଭଗାନ୍। ତ ଏଇ ଜିନିଷ ଭଲ ଲାଗଲା ସାନ ଭାଇକେ। କାହାକେ? ଅନୁଚିତ ଅଂଶ ଭଗ୍ନାଂଶକେ। ତ ବଡ଼ ଭାଇ କହିଲା, ଗୋଟେ କାମ କର୍ମା, ଯେନ୍ ଅନୁଚିତ ରୂପ ନେ ତୁଇ ଯେନ୍ଟା ଅଛୁ, ତୋତେ ଆମେ ଉଚିତ ରୂପ ନେ ତୋତେ ଆମେ ବନେଇଦେମା। ତ ଅନୁଚିତ ଅଂଶ ଭଗ୍ନାଂଶ ସେ ବି କାଣା ରାଜି ହେଇଗଲା ଫ୍ରେଣ୍ଡ। ତ ଅନୁଚିତ ଅଂଶ ଭଗ୍ନାଂଶ ଯେନ୍ଟା ଅଛେ, ସେ ପଲେଇ ଆସଲା ଗୋଟେ ନୂଆ ରୂପକେ, ସେ ପଲେଇ ଆସଲା ଗୋଟେ ନୂଆ ରୂପକେ। ତ ନୂଆ ରୂପ ଯେତେବେଲେ ଆସଲା, କାଣା ହେଲା ଫ୍ରେଣ୍ଡ? 85 ଅଛେ ଏଟା, 85 ଏକେ 85, ବାକି ବଚିଗଲା କେତେ? 15। 1.15 ବିଭକ୍ତକ 85। ବା ଏଟାକେ ଟିକେ ଆର୍ ଟିକେ ଯଦି ଆମେ ସର୍ଟ କରିଦେମା ବେଲେ କାଣା ହେବା? କେତେରେ କଟବା ଏଟା? 20ରେ କଟବା। 20 ପଞ୍ଚା 100, 17 ପଞ୍ଚା 85, ବା 17 ଏକେ 17, 1 3, 1.3 ବିଭକ୍ତକ 17। ତ କାଣା ହେଲା ଫ୍ରେଣ୍ଡ? ଏବେ କାଣା ହେଇଗଲା? ଯେନ୍ ଅନୁଚିତ ଅଂଶ ଭଗ୍ନାଂଶ ଯେନ୍ଟା ଥିଲା, ସେଟା ଏବେ ଭଗ୍ନାଂଶର ଠିକ୍ ରୂପକେ ପଲେଇ ଆସଲା। ତ ସେ ଠିକ୍ ରୂପ କାଣା ଫ୍ରେଣ୍ଡ? ହର ଇତାରଟା ବଢ଼ିଗଲା, ହର ବଢ଼ିଗଲା, ଲବ ଛୋଟ ହେଇଗଲା, ହର ବଢ଼ିଗଲା, ଲବ ଛୋଟ ହେଇଗଲା, ବାକି ଗୋଟେ ପୂର୍ଣ୍ଣ ସଂଖ୍ୟା ତାର ସାଙ୍ଗେ ମିଶିଗଲା। ତ କାଣା ହେଲା ଫ୍ରେଣ୍ଡ? ଏ ଯେନ୍ ଅନୁଚିତ ଅଂଶ ଭଗ୍ନାଂଶ ଯେନ୍ଟା ଥିଲା, ସେଟା ଏବେ ତାର ନୂଆ ରୂପକେ ପଲେଇ ଆସଲା ଆଉ ସେଟା ହେଇଯାଉଛେ ମିଶ୍ର ଭଗ୍ନାଂଶ। ଆଉ ମିଶ୍ର ଭଗ୍ନାଂଶ କାଏଁ ଯେ ଫ୍ରେଣ୍ଡ? ମିଶ୍ର ଭଗ୍ନାଂଶ ଇଥିଲାଗି କାଏଁ କି ଗୋଟେ ପୂର୍ଣ୍ଣ ସଂଖ୍ୟା ଅଛେ ଆଉ ଗୋଟେ ଭଗ୍ନାଂଶ ଅଛେ, ଗୋଟେ ପୂର୍ଣ୍ଣ ସଂଖ୍ୟା ଅଛେ ଆଉ ଗୋଟେ ଉଚିତ ଅଂଶ ଭଗ୍ନାଂଶ ଅଛେ। ତ ଇନ ଯଦି ଆମେ ଡେଫିନେସନ ଯଦି ଯିମା ବେଲେ, what is a mixed fraction? A mixed fraction is the combination of a whole number and a proper fraction. ଆମର ମିଶ୍ର ଭଗ୍ନାଂଶ କାଣା ଫ୍ରେଣ୍ଡ? ମିଶ୍ର ଭଗ୍ନାଂଶ ହଉଛେ ଗୋଟେ ପୂର୍ଣ୍ଣ ସଂଖ୍ୟା ଆଉ ଗୋଟେ ଭଗ୍ନାଂଶର ସମାହାର, ବା ଗୋଟେ ପୂର୍ଣ୍ଣ ସଂଖ୍ୟା ଆଉ ଗୋଟେ ଭଗ୍ନାଂଶ ମିଶିକରି ଯେନ୍ ଭଗ୍ନାଂଶ ହେଇଛେ, ତାକେ ଆମେ କହିଥିସୁଁ ମିଶ୍ର ଭଗ୍ନାଂଶ। ତ ଯେତେବେଲେ ଅନୁଚିତ ଅଂଶ ଭଗ୍ନାଂଶ ତାର ନୂଆ ରୂପକେ ପଲେଇ ଆସଲା ମିଶ୍ର ଭଗ୍ନାଂଶକେ, ତ କାଣା ହେଲା ଫ୍ରେଣ୍ଡ? ସେ ବି ଠିକ୍ ରୂପକେ ପଲେଇ ଆସଲା, ସେ ବି ଉଚିତ ବା ପ୍ରପର ରୂପ, ଭଗ୍ନାଂଶର ଠିକ୍ ରୂପକେ ସେ ପଲେଇ ଆସଲା। ଏବେ କାଣା ହେଲା ଫ୍ରେଣ୍ଡ? ଯେତେବେଲେ ଦୁଇ ଭାଇ ସାଙ୍ଗେ ଗଲେ, ବଟ୍ କାଣା କଲା? ଅନୁଚିତ ଅଂଶ ଭଗ୍ନାଂଶ ତାର ନୂଆ ରୂପ ନେଗଲା। ତ ଏବେ ଯେତେବେଲେ ଅନୁଚିତ ଅଂଶ ଭଗ୍ନାଂଶ ତାର ନୂଆ ରୂପରେ ଗଲା, ତ ଉଚିତ ଅଂଶ ଭଗ୍ନାଂଶ ଆଉ ତାର ଅନୁଚିତ ଅଂଶ ଭଗ୍ନାଂଶର ନୂଆ ରୂପ, ଯେନ୍ଟା ହଉଛେ ମିଶ୍ର ଭଗ୍ନାଂଶ, ସେ ଦୁଇ ଲୋକକେ ସାଙ୍ଗେ ଦେଲେ, ତ ଉଚିତ ଅଂଶ ଭଗ୍ନାଂଶକେ ଯେନ୍ ଆଦର ମିଲଲା, ସେ ଆଦର ମିଶ୍ର ଭଗ୍ନାଂଶକେ ବି ମିଲଲା। ତ ଏବେ ସେ ତାକେ ଆଉ ସେ ଜାଗାରୁ ନେଇ ଭଗେନା। ଅନୁଚିତ ଅଂଶ ଭଗ୍ନାଂଶ ଯେତେବେଲେ ନୂଆ ରୂପରେ ତାର ଭାଇ ସାଙ୍ଗେ ଗଲା, ତ ସେ ଜାଗାରୁ ତାକେ ଆଉ ନାଇଁ ଭଗେନା, ତ ତାର ଭାଇ ସାଙ୍ଗେ ତାକେ ରହବାକେ ଦେଲେ। ତ ବହୁତ ଖୁସି ହେଇଗଲା କିଏ? ସାନ ଭାଇ, ଅନୁଚିତ ଅଂଶ ଭଗ୍ନାଂଶ, ଯାହାକେ ଆଗ ସେ ଜାଗାରେ ଠିଆ ହେଲେ ତାକେ ଭଗେଇ ଦଉଥିଲେ, ବଟ୍ ତାର ନୂଆ ରୂପରେ ଯେତେବେଲେ ସେ ଗଲା, ତାକେ ବି ସେ ଜାଗାରେ ସେ ଆଦର ମିଲଲା, ସେ ସମ୍ମାନ ମିଲଲା, ଯେନ୍ଟା କି ଉଚିତ ଅଂଶ ଭଗ୍ନାଂଶକେ ମିଲୁଥିଲା। ତ ଅନୁଚିତ ଅଂଶ ଭଗ୍ନାଂଶ ବି ଖୁସି ହେଇଗଲା, ଉଚିତ ଅଂଶ ଭଗ୍ନାଂଶ ବି ଖୁସି ହେଇଗଲା। ତ ଅନୁଚିତ ଅଂଶ ଭଗ୍ନାଂଶ କହିଲା ଫ୍ରେଣ୍ଡ କି ତାର ବଡ଼ ଭାଇ କହିଲା କି ମୁଇଁ ଯଦି ମୋର ଅରିଜିନାଲ ରୂପରେ ବା ମୁଇଁ ଯଦି ମୋର ପୁରୁଣା ରୂପରେ ଅଛେଁ ବେଲେ ମତେ ତମର ସାଙ୍ଗେ ଠିଆ ହେବା ଲାଗି ନାଇଁ ଦେବାର୍, ତମର ସାଙ୍ଗେ ଠିଆ ହେବା ଲାଗି ନାଇଁ ଦେବାର୍, ସେ ଜାଗାରୁ ମତେ, ଯେନ୍ ଜାଗାକେ ମୁଇଁ ଯାଉଛେଁ, ସେ ଜାଗାରୁ ମତେ ଭଗେଇ ଦଉଛ। ତ ଭଲ୍ ହେବା ମୁଇଁ ମୋର୍ ନୂଆ ରୂପ ନେ ଏକା ରହେବି, ଭଲ୍ ହେବା ମୁଇଁ ମୋର୍ ନୂଆ ରୂପ ନେ ଏକା ରହେବି, ଯେନ୍ ନ କି ତମର ସାଙ୍ଗେ ମତେ ରହବାକେ ଦେବେ ଆଉ କିଏ ବି ମତେ ନାଇଁ ଭଗାଉନ୍। ତାର ନୂଆ ରୂପରେ ଉଚିତ ଅଂଶ ଭଗ୍ନାଂଶ ସାଙ୍ଗେ ଯେନ୍ ଜାଗା ଗଲା, ତ ଉଚିତ ଅଂଶ ଭଗ୍ନାଂଶକେ ଯେନ୍ ସମ୍ମାନ ମିଲଲା, ମିଶ୍ର ଭଗ୍ନାଂଶକେ ବି ସେଟା ମିଲଲା, ଆଉ ଦୁଇ ଭାଇକେ, ଏବେ ଦୁଇ ଭାଇକେ ଗୋଟେ ଜାଗା ନେ ଏକା ରହବା ଲାଗି ଦେଲେ, ଆଉ ସେ ଜାଗାରୁ ତାକେ ନାଇଁ ଭଗାଏ। ତ ଅନୁଚିତ ଅଂଶ ଭଗ୍ନାଂଶ କହିଲା ଉଚିତ ଅଂଶ ଭଗ୍ନାଂଶକେ, ତାର ବଡ଼ ଭାଇକେ, ସାନ ଭାଇ କହିଲା ତାର ବଡ଼ ଭାଇକେ କି ଭାଇ, ଆମେ ତ ଦୁଇ ଭାଇ ଅଛୁଁ, ଆଉ ଆମେ ଦୁଇ ଭାଇ ତିନିଟା ଜାଗା ଅକ୍ତିଆର କରି କରି ନାଇଁ ରଖୁଁ, ଆମର ଦୁଇ ଭାଇ ଲାଗି ଦୁଇଟା ଆମକେ ଜାଗା ଏକା କାଫି ହେ, ଆଉ ମୁଇଁ ମୋର୍ ନୂଆ ରୂପ ନେ ଏକା ରହେମି, ମୁଇଁ ମୋର୍ ପୁରୁଣା ରୂପ ନେ ନାଇଁ ରହେମି। ତ କାଣା ହେଲା ଫ୍ରେଣ୍ଡ? ଅନୁଚିତ ଅଂଶ ଭଗ୍ନାଂଶକେ ତାର ନୂଆ ରୂପ ଏକା ଠିକ୍ ଲାଗଲା, କାଏଁ ଯେ କି ତାର ବଡ଼ ଭାଇ ସାଙ୍ଗେ ତାକେ ରହବା ଲାଗି ଦେଇଦେଲେ। ତ ସେଥିଲାଗି ଅନୁଚିତ ଅଂଶ ଭଗ୍ନାଂଶ ତାର ବଡ଼ ଭାଇକେ କହିସି କି ଭାଇ, ମତେ ମୋର୍ ନୂଆ ରୂପ ଠିକ୍ ଲାଗୁଛେ, ଆଉ ମୁଇଁ ମୋର୍ ନୂଆ ରୂପ ନେ ରହେବି। ହେଲା ଫ୍ରେଣ୍ଡ, ଅନୁଚିତ ଅଂଶ ଭଗ୍ନାଂଶ ସେ ଜାଗା ଛାଡ଼ିଦେଲା। ଆଉ ଯାଉ ଯାଉ ତାର ବଡ଼ ଭାଇକେ ରିକ୍ୱେଷ୍ଟ କଲା କି ଭାଇ, ଯେତେବେଲେ ମୁଇଁ ତମର ସାମ୍ନାନେ ଥିଲି, ମୁଇଁ ଅନୁଚିତ ଅଂଶ ହିସାବେ ଥିଲି, ସେଥିଲାଗି ତମର ଆଗ ବାଟେ ଉଚିତ ଅଂଶ ଲାଗୁଥିଲା। ବଟ୍ ଯେହେତୁ ମୁଇଁ ଏ ଜାଗା ଛାଡ଼ିକି ମୁଇଁ ପଲଉଛେଁ, ମୁଇଁ କାଣା କରବି? ମୁଇଁ ମୋର୍ ନୂଆ ରୂପ ନେ ରହେବି। ଯେହେତୁ ମୁଇଁ ତମର ସାଙ୍ଗେ ମିଶିକରି ଅଛେଁ, ମୁଇଁ ତମର ସାଙ୍ଗେ ମିଶିକରି ମୁଇଁ ଉଚିତ ରୂପକେ ଆସଲି, ସେଥିଲାଗି ମୁଇଁ ମିଶ୍ର ଭଗ୍ନାଂଶ ହିସାବେ ରହେବି। ଆଉ ତ ସାନ ଭାଇ କାଣା କଲା ଫ୍ରେଣ୍ଡ? ଅନୁଚିତ ଅଂଶ ଭଗ୍ନାଂଶ ରିକ୍ୱେଷ୍ଟ କଲା ତାର ବଡ଼ ଭାଇକେ, ଭାଇ, ମୁଇଁ ଅନୁଚିତ ଅଂଶ ଯେନ୍ଟା ଥିଲି, ସେଥିଲାଗି ତମର ଆଗ ବାଟେ ଉଚିତ ଅଂଶ ଲାଗୁଥିଲା। ତ ଯେହେତୁ ମୁଇଁ ଏ ଜାଗା ଛାଡ଼ି ଦଉଛେଁ, ତ ସେଥିଲାଗି ତମେ ଯେନ୍ ଉଚିତ ଅଂଶ ଯେନ୍ଟା ଅଛେ, ତମର ଆଗ ବାଟେ ଯେନ୍ ଉଚିତ ଅଂଶ ଯେନ୍ଟା ଲାଗୁଛେ, ସେଟାକେ ମୁଇଁ ନେଇକରି ପଲଉଛେଁ। ତ ଅନୁଚିତ ଅଂଶ ଭଗ୍ନାଂଶ ତାର ଅରିଜିନାଲ ରୂପକେ ଯେତେବେଲେ ଛାଡ଼ିଦେଲା ଫ୍ରେଣ୍ଡ, ସେ କାଣା କଲା? ତାର ବଡ଼ ଭାଇର ଆଗ ବାଟେ ଯେନ୍ଟା ଲାଗୁଥିଲା ଉଚିତ ଅଂଶ, ସେ ଉଚିତ ଅଂଶକେ ବି ନେଇକରି ପଲାଲା। ତ ଉଚିତ ଅଂଶ ଭଗ୍ନାଂଶ ଯେନ୍ଟା ଅଛେ ଫ୍ରେଣ୍ଡ, ସେନୁ ଯେତେବେଲେ ଉଚିତ ଅଂଶ ପଲେଇ ଗଲା, ଉଚିତ ଅଂଶକେ ତାର ସାନ ଭାଇ ନେଇକରି ପଲେଇଲା, ଉଚିତ ଆଉ ଅନୁଚିତ, ଉଚିତକେ ଆଉ ଅନୁଚିତକେ ନେଇକରି ଯେତେବେଲେ ତାର ସାନ ଭାଇ ନେଇକରି ପଲେଇଲା, ସେ ଜାଗା ଛାଡ଼ିଦେଲା, ତ ଉଚିତ ଅଂଶ ଭଗ୍ନାଂଶରୁ କେନ୍ଟା ରହିଲା? ଉଚିତ ଅଂଶ ଭଗ୍ନାଂଶରୁ ରହିଗଲା ଖାଲି ଭଗ୍ନାଂଶ। ଆଉ ଅନୁଚିତ ଅଂଶ ଭଗ୍ନାଂଶ ଉଚିତ ଅଂଶ ଭଗ୍ନାଂଶ ସାଙ୍ଗେ ମିଶିକରି ଯେହେତୁ ତାର ନୂଆ ରୂପକେ ଆସଲା, ସେଥିର୍ଲାଗି ଆମର ଅନୁଚିତ ଅଂଶ ଭଗ୍ନାଂଶ ତାର ନୂଆ ରୂପରେ ରହିଗଲା ଫ୍ରେଣ୍ଡ, ସେଟା ହଉଛେ ମିଶ୍ର ଭଗ୍ନାଂଶ। ତ ସେଥିର୍ଲାଗି ଆଜି ତକ୍ ଆମେ ଖାଲି ଦୁଇଟା ଭଗ୍ନାଂଶ ପଢ଼ିଛୁଁ, ଗୋଟେ ହଉଛେ ଭଗ୍ନାଂଶ ଆଉ ଗୋଟେ ହଉଛେ ମିଶ୍ର ଭଗ୍ନାଂଶ। But in reality there are three fractions, but ରିଏଲରେ ତିନିଟା ଫ୍ରାକ୍ସନ୍ ରହିଥିସି। ଏଇ ତିନିଟା ଫ୍ରାକ୍ସନ୍ ଏକା ଆମର ମ୍ୟାଥରେ ୟୁଜରେ ଆସସି। ଗୋଟେ ହଉଛେ ପ୍ରପର ଫ୍ରାକ୍ସନ୍, ଆଉ ଗୋଟେ ହଉଛେ ଇମ୍ପ୍ରପର ଫ୍ରାକ୍ସନ୍, ଆଉ ଗୋଟେ ହଉଛେ ମିକ୍ସଡ ଫ୍ରାକ୍ସନ୍। ତ ଉଚିତ ଅଂଶ ଭଗ୍ନାଂଶ, ଅନୁଚିତ ଅଂଶ ଭଗ୍ନାଂଶ ଆଉ ମିଶ୍ର ଭଗ୍ନାଂଶ। ବଟ୍ ଆଜି ତକ୍ ଆମେ ଖାଲି ପଢ଼ିଛୁଁ ଦୁଇଟା ଭଗ୍ନାଂଶ, ଗୋଟେ ହଉଛେ ଭଗ୍ନାଂଶ ଆଉ ଗୋଟେ ହଉଛେ ମିଶ୍ର ଭଗ୍ନାଂଶ। କାଏଁ କି ମିଶ୍ର ଭଗ୍ନାଂଶ ଯେନ୍ଟା ହଉଛେ ଫ୍ରେଣ୍ଡ, ସେଟା ହଉଛେ ଅନୁଚିତ ଅଂଶ ଭଗ୍ନାଂଶର ତାର ନୂଆ ରୂପ। ତ ଫ୍ରେଣ୍ଡ, ଏଇ ହିସାବେ ଭଗ୍ନାଂଶ ହଉଛେ ତିନ୍ ପ୍ରକାର, ଆଉ ତିନ୍ ପ୍ରକାର ଭଗ୍ନାଂଶର ୟୁଜ୍ ଏକା ଆମର ମ୍ୟାଥରେ ଆସିଥିସି। ତ ଫ୍ରେଣ୍ଡସ୍, ଆମେ ଜାନଲୁ ଭଗ୍ନାଂଶ କାଣା, ଭଗ୍ନାଂଶ କେତେ ପ୍ରକାର, ଆଉ କିନ୍ ଭଗ୍ନାଂଶକେ ଆମେ କେନ୍ତା ହିସାବେ ଚିହ୍ନି ପାରମୁ। ତ ଭଗ୍ନାଂଶର ବି ଚାରଟା ପାଞ୍ଚଟା ଅପରେସନ୍ ଅଛେ ଫ୍ରେଣ୍ଡ, ଆଉ ଭଗ୍ନାଂଶର ବି ପାଞ୍ଚଟା ଅପରେସନ୍ ଅଛେ। ସେଟା କାଣା ଫ୍ରେଣ୍ଡ? ହଉଛେ ଭଗ୍ନାଂଶର ଯୋଗ, ଭଗ୍ନାଂଶର ବିୟୋଗ, ଭଗ୍ନାଂଶର ହରଣ, ଭଗ୍ନାଂଶର ଗୁଣନ। ଆଉ ଆଜିକାଲି ଗୁଟେ ଟ୍ରେଣ୍ଡ କ୍ୱେଶ୍ଚିନ୍ ଆସୁଛେ ଫ୍ରେଣ୍ଡ, ଭଗ୍ନାଂଶ ଚାପ୍ଟରକେ ନେଇକରି, ଯେନ୍ଟା କି SSC, banking, railway ସବୁ ଏକ୍ଜାମରେ ଆସୁଛେ, ସେଟା ହଉଛେ ତୁଳନା। ତୁଳନା ନେ କାଣା କରୁଛେ ଫ୍ରେଣ୍ଡ? ଚାର୍ ପାଞ୍ଚଟା ଫ୍ରାକ୍ସନ୍ ଦେଇଦେବା, ଆଉ ସେ ଭିତରୁ କହେବା which is the largest fraction, ଏ ଭିତରୁ ସବୁଠାରୁ ବଡ଼ ଭଗ୍ନାଂଶ କେନ୍ଟା? କିମ୍ବା ଚାର୍ ପାଞ୍ଚଟା କ୍ୱେଶ୍ଚିନ୍ ଦେଇଦେବା, ଚାର୍ ପାଞ୍ଚଟା ଫ୍ରାକ୍ସନ୍ ଦେଇଦେବା, ଆଉ ସେ ଭିତରୁ କହେବା ଏ ଭିତରୁ ସବୁଠାରୁ ଛୋଟ ଭଗ୍ନାଂଶ। ତ ଫ୍ରେଣ୍ଡ, ଇନର୍ ଯେନ୍ ଅପରେସନ୍ ଅଛେ, ଭଗ୍ନାଂଶର ଯୋଗ, ବିୟୋଗ, ହରଣ, ଗୁଣନ, ତୁଳନା, ସେଟା ମୁଇଁ ମୋର୍ ନେକ୍ସଟ ଭିଡ଼ିଓରେ ନେଇକରି ଆସବି। ଆଉ ଆମେ ଗୋଟେ ଗୋଟେ କରି ଶିଖମା ଫ୍ରେଣ୍ଡ, ଆଉ ପୁରା କ୍ଲିୟର ହିସାବେ ଶିଖମା। ତ ଫ୍ରେଣ୍ଡ, ଆଜିର ଭିଡ଼ିଓ ଏତ୍କି। ଯଦି ଭିଡ଼ିଓ ଯଦି ଭଲ୍ ଲାଗଲା ବୋଲେ ଲାଇକ୍, ସେୟାର ଜରୁର କରବ ଫ୍ରେଣ୍ଡସ୍। ଆଉ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ସବସ୍କ୍ରାଇବ୍ କରବ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କଳାହାଣ୍ଡିଆ ଷ୍ଟଡି ଟିପ୍ସ।